ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບເນາະ. ມື້ນີ້ເຈຕາກໍຈະວາງແນວທາງຂອງລາວພັດທະນາຄ່ະ ຈະເປັນຂອງວັນທີ 8 ເປັນວັນຈັນເນາະຄ່ະ. ເຈຕາລົງໃຫ້ກ່ອນມື້ໜຶ່ງຄ່ະ ລາວພັດທະນາ. ເຫັນຢູ່ນີ້ປະຫວັດຂອງເຈປາກແດງເດີຄ່ະພີ່ນ້ອງ ເຈປາກແດງຄ່ະ ວັນທີ 5 ທີ່ຜ່ານມາ ລາວພັດທະນາອອກສາມຕົວບົນຄ່ະ 145 91 ລ່າງເນາະ. ຂອງເພິ່ນເຂົ້າໄປຫ້າຕົວດຽວຄ່ະ ສອງຕົວມາໜຶ່ງຕົວ ຫ້າບົນຂອງເຈປາກແດງ ກໍຖືວ່າຍັງບໍ່ທັນຫຼຸດເນາະພີ່ນ້ອງ. ສອງໂຕຍັງມາໂຕໜຶ່ງຢູ່ເນາະ ເຈຕາໃຫ້ເບິ່ງປະຫວັດເພິ່ນ ມາແຕ່ໂຕວິ່ງຄ່ະ ສອງງວດ ເຈຕາໃຫ້ເບິ່ງສອງງວດຄ່ະ. ຄລິບນີ້ກໍຈະມີສີ່ຊຽນຄືເກົ່າຄ່ະ ສີ່ຊຽນດັງ ເຈປາກແດງ ເລກລັບນ້ຳໂສມ ອ.ເພັດ ເລກລັອກທຽນທະເລ ລັອກທຽນທະເລຄ່ະ. ສີ່ຊຽນ ຜູ້ໃດຈັບຕາມອງໄວ້ ຜູ້ໃດຕາມຂອງຜູ້ໃດກໍລໍແຄປໜ້າຈໍ ແລ້ວກໍຮັບຊົມຮັບຟັງໄປນຳກັນເນາະຄ່ະ. ຊອບກໍຈັດ ຂັດກໍຜ່ານເນາະ ຖ້າຊອບຂອງຜູ້ໃດ ສີ່ຊຽນນີ້ເນາະ. ເຈປາກແດງຄ່ະ ກາບຂອບບຸນຂອບຄຸນຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາມາຕະຫຼອດເນາະຄ່ະ. ສຳລັບແນວທາງເພິ່ນໃຫ້ມາວາງທາງຊ່ອງ ກາບຂອບພະຄຸນເປັນຢ່າງສູງຄ່ະ. ເຮົາມາເບິ່ງແນວທາງຂອງເຈປາກແດງວັນທີ 8 ຄ່ະ. ເປັນ FC ເຈປາກແດງ ຕຽມແຄປໜ້າຈໍໄປຕໍ່ກັນເນາະຄ່ະ. ກາບຂໍໂທດຂໍອະໄພ ແນວທາງເພິ່ນສອງໂຕບໍ່ເຂົ້າເນາະຄ່ະ ວັນທີ 5. ຕາມຕໍ່ຄ່ະ ວິ່ງຮູດເຈປາກແດງ ເພິ່ນໃຫ້ມາ 7 ກັບ 4 ຄ່ະ ສອງຕົວສີ່ຫາງ 73 72 41 40 ເບິ້ນຄ່ະ 77 44. ສາມຕົວສອງຫາງຄ່ະ ສາມຕົວສອງຫາງ 740 742 ຄ່ະ. ວິ່ງຮູດເດັ່ນ 7 ລອງ 4. ສອງໂຕຄ່ະ ເພິ່ນເນັ້ນໃຫ້ 72 ກັບ 40. ສາມຕົວເນັ້ນຫາງດຽວຄ່ະ ເຈປາກແດງ 472 ຄ່ະ. ໃຜຈະຕາມຕໍ່ເຈປາກແດງເປັນຂອງວັນຈັນວັນທີ 8 ເນາະຄ່ະ 2 ທຸ່ມເຄິ່ງ ລາວພັດທະນາ ແຄປໜ້າຈໍຄ່ະ. ໄປຕໍ່ກັບເຈປາກແດງເນາະ. ເລກທຸກຕົວເອົາມາວາງເພື່ອເປັນແນວທາງຄ່ະ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງເນາະຄ່ະ. ຮັບຊົມຮັບຟັງເປັນພຽງແນວທາງເນາະພີ່ນ້ອງ. ແຄປໜ້າຈໍແລ້ວໄປຕໍ່ຄ່ະ. ໄປຕໍ່ເປັນຂອງໃຜ? ເລກລັບນ້ຳໂສມຄ່ະ ເລກລັບນ້ຳໂສມ ສອງຕົວມາໜຶ່ງຕົວຄ່ະ ວັນທີ 5 ທີ່ຜ່ານມາ 145 ສາມຕົວບົນຄ່ະ 91 ລ່າງ ຂອງເພິ່ນເຂົ້າໂຕໜຶ່ງເນາະຄ່ະ. ລັບນ້ຳໂສມເຂົ້າໄປສີ່ບົນເນາະ ສອງຕົວມາໜຶ່ງຕົວ ເພິ່ນມາແຕ່ໂຕວິ່ງໂຕຮູດຄ່ະ. ວັນທີ 3 ຫຼຸດໄປເນາະຄ່ະພີ່ນ້ອງ ຫຼຸດຄືຫຼຸດຊັດເຈນ ເກົ່າຫຼຸດໄປໃໝ່ມາຄ່ະ. ກາບຂໍໂທດຂໍອະໄພ FC ເລກລັບນ້ຳໂສມຄ່ະ ທີ່ແນວທາງເພິ່ນບໍ່ເຂົ້າບໍ່ເດີນເນາະ ຂໍອະໄພຫຼາຍໆ. ເຮົາມາຕາມຕໍ່ໄປໃໝ່ມື້ວັນທີ 8 ຄ່ະ ເປັນວັນຈັນເນາະຄ່ະ ເປັນວັນຈັນທີ 8. ເຮົາມາຕາມຕໍ່ຂອງເລກລັບນ້ຳໂສມ ວິ່ງຮູດຄ່ະ 6 ກັບ 3 ສອງຕົວສີ່ຫາງ 61 60 32 31 ເບິ້ນຄ່ະ 66 33. ສາມຕົວສາມຫາງຄ່ະ 632 360 331. ວິ່ງຮູດເພິ່ນເດັ່ນທໍ່ກັນເດີຄ່ະ 6 ກັບ 3 ວົງກົມໃຫ້ທັງສອງໂຕເນາະຄ່ະ. ເລກລັບນ້ຳໂສມ ເນັ້ນສອງຫາງ 60 ກັບ 32 ຄ່ະ. ສາມຕົວເນັ້ນຫາງດຽວຄ່ະ 632. ແຄປໜ້າຈໍໄວ້ຄ່ະພີ່ນ້ອງ ຄັນໃຜຊອບຂອງແນວທາງຂອງລັບນ້ຳໂສມເນາະຄ່ະ ແຄປໜ້າຈໍແລ້ວໄປຕໍ່ພິຈາລະນາເອົາໄວ້ວັນຈັນ. ເຈຕາລົງໃຫ້ກ່ອນມື້ໜຶ່ງຄ່ະ ມື້ນີ້ເປັນວັນທິດເນາະຄ່ະ. ວັນຈັນລາວພັດທະນາອອກ ລົງໃຫ້ກ່ອນເນາະ ໜຶ່ງວັນຄ່ະ. ໃຜຊອບກໍຈັດ ຂັດກໍຜ່ານ. ກາບຂອບບຸນຂອບຄຸນເລກລັບນ້ຳໂສມຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ. ກາບຂອບພະຄຸນເປັນຢ່າງສູງຄ່ະ. ເລກລັບນ້ຳໂສມ ໃຜຈະຕໍ່ກໍແຄປໜ້າຈໍມາໄປຕໍ່ກັນ ເປັນຂອງໃຜເນາະຄ່ະ. ອ.ເພັດຄ່ະ ອ.ເພັດ ວັນທີ 5 ທີ່ຜ່ານມາຂອງ ອ.ເພັດ ຕໍ່ດ້ວຍ ອ.ເພັດຄ່ະ. ອ.ເພັດເພິ່ນເຂົ້າໄປ 1 ເນາະຄ່ະ. ວິ່ງຮູດ 1 ຕົວ 1 ທັງບົນທັງລ່າງເດີຄ່ະພີ່ນ້ອງ ຂອງ ອ.ເພັດ 1 ບົນ 1 ລ່າງເນາະຄ່ະ. FC ເປັນຈັ່ງໃດ ມີໃຜຕາມເພິ່ນບໍ່? ດຽວເຈ້ຕາໃຫ້ເບິ່ງປະຫວັດເນາະ. ຫຼຸດຄ່ະ ວັນທີ 3 ຫຼຸດແລ້ວຫຼຸດເລີຍເນາະຄ່ະ. ສອງງວດຄ່ະ ເຈ້ຕາໃຫ້ເບິ່ງຂອງ ອ.ເພັດ. ຄລິບນີ້ສອງງວດຄ່ະ ລາວພັດທະນາ ເຮົາມາຕາມຕໍ່ໄປໃໝ່ເນາະຄ່ະ. ກາບຂອບບຸນຂອບຄຸນ ອ.ເພັດຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາເນາະຄ່ະ. ກາບຂອບພະຄຸນເປັນຢ່າງສູງ. ວິ່ງຮູດຄ່ະ ຂອງ ອ.ເພັດ ເພິ່ນໃຫ້ 3 ກັບ 7 ຄ່ະ. ສອງຕົວສີ່ຫາງ 31 32 75 74 ເບິ້ນຄ່ະ 33 77. ສາມຕົວສອງຫາງຄ່ະ 374 732. ວິ່ງຮູດ 3 ເດັ່ນ 3 ລອງ 7 ຄ່ະ. ເນັ້ນ 32 ກັບ 74. ສາມຕົວໜຶ່ງຫາງ 732 ຄ່ະ. ອ.ເພັດ ໃຜຈະຕາມຕໍ່ ຕຽມແຄປໜ້າຈໍຄ່ະ ຕຽມແຄປໜ້າຈໍ. ໃຜຈະໄປຕໍ່ກັບ ອ.ເພັດເນາະ ວັນຈັນຄ່ະ ເປັນວັນຈັນ ວັນທີ 8 2 ທຸ່ມເຄິ່ງຄ່ະ. ໃຜຈະຕໍ່ກັບ ອ.ເພັດ ກໍແຄປໜ້າຈໍ ຊອບກໍຈັດ ຂັດກໍຜ່ານເນາະຄ່ະ. ຮັບຊົມຮັບຟັງເປັນພຽງແນວທາງ. ຕໍ່ໄປຄ່ະ ຕໍ່ໄປຈະເປັນຂອງໃຜ? ລັອກທຽນທະເລຄ່ະ ລັອກທຽນທະເລ ວັນທີ 5 ທີ່ຜ່ານມາເນາະພີ່ນ້ອງ ຫຼຸດໄປເນາະ ລັອກທຽນທະເລຫຼຸດໄປ. ວັນທີ 3 ເຂົ້າຢູ່ຄ່ະ ໂຕໜຶ່ງ ເຂົ້າວິ່ງຮູດເນາະຄ່ະ. ວັນທີ 5 ຫຼຸດໄປທັງ 1 ທັງ 2 ເນາະ 14591 ວັນທີ 5 ຂອງລັອກທຽນທະເລຫຼຸດໄປຄ່ະ. ກາບຂໍໂທດຂໍອະໄພ FC ເນາະຄ່ະ ທີ່ເຂົ້າມາຮັບຊົມຮັບຟັງ ແນວທາງຂອງເພິ່ນບໍ່ເດີນບໍ່ເຂົ້າເນາະ. ກາບຂໍໂທດຂໍອະໄພແທນທຽນທະເລຄ່ະ. ມາໄປໃໝ່ໄປຕໍ່ ວັນທີ 8 ຄ່ະ ລັອກທຽນທະເລ ເກົ່າຫຼຸດໄປ ໃໝ່ມາແລ້ວຄ່ະ. ວິ່ງຮູດເພິ່ນໃຫ້ 2 ກັບ 0 ຄ່ະ 2 ກັບ 0. ສອງຕົວສີ່ຫາງ 28 27 03 04 ເບິ້ນ 22 ກັບ 00 ຄ່ະ. ສາມຕົວສາມຫາງ 203 204 224 ຄ່ະ. ວິ່ງຮູດເດັ່ນທໍ່ກັນເດີຄ່ະ ທຽນທະເລ 2 ກັບ 0. ສອງຕົວນີ້ 28 ກັບ 03 ຄ່ະ ເພິ່ນເນັ້ນໃຫ້ສອງຫາງ. ສາມຕົວເນັ້ນຫາງດຽວຄ່ະ 203 ແຄປໜ້າຈໍຄ່ະ ໃຜຈະໄປຕໍ່ກັບລັອກທຽນທະເລ. ກາບຂອບບຸນຂອບຄຸນລັອກທຽນທະເລຫຼາຍໆເດີຄ່ະ ທີ່ໃຫ້ແນວທາງມາວາງທາງຊ່ອງເນາະ. ກາບຂອບພະຄຸນເປັນຢ່າງສູງຄ່ະ. ແລ້ວກໍຂາດບໍ່ໄດ້ຄື FC ຄ່ະ FC ບໍ່ວ່າຈະເປັນ FC ເກົ່າ FC ໃໝ່ເນາະຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງທາງຊ່ອງນ້ອຍໆຂອງເຈ້ຕາພາລວຍເນາະຄ່ະ. ມາຄອມເມັນ ມາກົດໄລ້ ມາກົດຫົວໃຈໃຫ້ ກາບຂອບພະຄຸນເປັນຢ່າງສູງຄ່ະ. ກຳລັງໃຈສຳຄັນທີ່ສຸດເນາະພີ່ນ້ອງ. ແລ້ວກໍຢ່າລືມເດີຄ່ະ FC ໃໝ່ ຖ້າເຂົ້າມາຍັງບໍ່ທັນໄດ້ ຖ້າຊອບຄລິບນີ້ເນາະ ຖ້າຊອບກະກົດຕິດຕາມຄ່ະ ແລ້ວກໍຢ່າລືມກົດກະດິ່ງແຈ້ງເຕືອນເນາະຄ່ະ. ຖ້າເພິ່ນເຂົ້າມາເປັນຄັ້ງແລກເນາະ ກົດກະດິ່ງແຈ້ງເຕືອນໄວ້ ຈະໄດ້ບໍ່ພາດຄລິບໃໝ່ໆຂອງເຈ້ຕາເນາະຄ່ະ ຈະໄດ້ບໍ່ພາດ. ເຈ້ຕາລົງປຸບເຫັນປັບຄ່ະ ແນວທາງໃນຊ່ອງຂອງເຈ້ຕາພາລວຍເນາະ. ກາບຂອບພະຄຸນເປັນຢ່າງສູງຄ່ະ. ຄລິບນີ້ຂໍໃຫ້ພີ່ນ້ອງໂຊກດີກັບລາວພັດທະນາ ວັນຈັນ 2 ທຸ່ມເຄິ່ງຄ່ະ. ມື້ນີ້ກໍຂໍໃຫ້ມີຄວາມສຸກ ຂໍໃຫ້ສຸຂະພາບຮ່າງກາຍແຂງແຮງກັນທຸກຄົນຄ່ະ. ເດີນທາງໄປໃສກໍຂໍໃຫ້ປອດໄພ ເດີນທາງໄປກໍຂໍໃຫ້ມີໂຊກຄ່ະ ກັບມາກໍຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່. ກາບຂອບພະຄຸນຫຼາຍໆຄ່ະ. ຄລິບນີ້ກໍສະຫວັດດີຄ່ະ.